ଆଗୋ ସୁରେଶ ଗନ୍ଧର୍ବ ମୋର ପିତା, ମା ମୋ ସୌଭାଗ୍ୟବତୀ। ଗୋଲକ ଧାମରେ ମତେ ବିଷ୍ଣୁ ନା ଦେଇଥିଲେ ଦୂତୀ। ଏ ଲନ୍ଦର ଫନ୍ଦର କଥା ଗୋ ସବୁ ମୁଇଁ ଜାନିଛେ। ଇ ରାଧା କୃଷ୍ଣ ସେବା ଗୋ ନୀତି ମୁଇଁ କରୁଛେ। ଇ ଲନ୍ଦର ଫନ୍ଦର କଥା ଗୋ ସବୁ ମୁଇଁ ଜାନିଛେ। ରାଧା କୃଷ୍ଣ ସେବା ଗୋ ନୀତି ମୁଇଁ କରୁଛେ। କୁରି ନେଇ ମୁଇଁ ଚିକିନି କାଲି ମାମୁଁ। ଯାସି ହରି ଝୁଲି, ହଏ ଗୋ ପିଲା ଚାଲି ଯାସି ହରି ଝୁଲି। ମୁଇଁ ତ ଗୋପର ବାଲି, ମାମୁଁ ଗୋ ଚାଲି ଯାସି ହରି ଝୁଲି। ହଏ ଗୋ ମାମୁଁ ଚାଲି ଯାସି ହରି ଝୁଲି। ଏ ଗାଡ଼ି ମେଁ ଚାର ଡ୍ରାଇଭର। ଏ ଗାଡ଼ି ମେଁ ଚାର ଡ୍ରାଇଭର। ହଁ, ହଁ। ଏ ଚାର ଡ୍ରାଇଭର ଏକ ସବାରୀ। ହଏ। ए माँ, उसका पीछे दुनिया सारी। ଏକ ଗାଡ଼ି ମେଁ ଚାର ଡ୍ରାଇଭର। ଏକ ଗାଡ଼ି ମେଁ ଚାର ଡ୍ରାଇଭର। ତୁମର ବୁଆର ଦିନେ ଚାରଟା ଡ୍ରାଇଭର ଗୁଟେ ଗାଡ଼ି ଏ, ଚଲାବେ? ମୋର ବୁଆର ଦିନେ ନାଇଁ, ମୋର ଦିନେ ଚଲାସି। ତୁମର ଦିନେ ଚଲେଇଛ? କାଏଁ ଗାଡ଼ି ସେଟା? ମୋର ଗାଡ଼ି ନାଇଁ ବୋଇଲେ କେନ୍ ଗାଡ଼ି ଜାନସ? କେନ୍ଟା ଗୋ? ମାଗୋ, ଇଟା ଶରୀର ଜ୍ଞାନ। ଶରୀର ଜ୍ଞାନ। ଶରୀର ଜ୍ଞାନ ନୁ ଜ୍ଞାନ ନି। ହଏ ଗୋ। ଭୂଇଁ ଆସନ ଠାନୁ ଆସନ ନି। ହଁ। ଜୁଆନ ଉକିଆ ଠାରୁ ଉକିଆ ନି। ହଁ। ଆର୍ ମା ବୁଆକେ ଛାଡ଼ିଦେଲେ ଶ୍ରେଷ୍ଠ ଭଗବାନ ନି। ଭଗବାନ ନି। ହଁ, କଲି ଯୁଗେ କାଣା ହଉଛେ ଜାନସୁ? କାଣା ହଉଛେ ଗୋ? ହେଉଛେ ଦଣ୍ଡ। ଦଣ୍ଡକେ ବୁଝିଲେ ପେସତ ଖଣ୍ଡ, ନି ହେଲେ ଲଣ୍ଡ ଭଣ୍ଡା। ଲଣ୍ଡ ଭଣ୍ଡା। ସାରା ହବ ବୋଲବେ ଟିକେ। ବୁଝବାର ଟାଇପ ଦଣ୍ଡ। ହଏ ଗୋ। ଦଣ୍ଡ ବହୁତ ଜ୍ଞାନ କୋଦଣ୍ଡ ଧର ଦଣ୍ଡେ ଦଣ୍ଡିଛ ଦଣ୍ଡକା ଅସୁର ଦଣ୍ଡ ଦର୍ପ ଧରି କାଲି ପାଦରେ ଦଣ୍ଡେ ମତେ କୃପା କର। ହଁ। ଦଣ୍ଡ ନର ସାଏଁ ତୋ ପ୍ରସାଦେ ମୁଇଁ ଦଣ୍ଡଧର ପ୍ରଭୁ ଦୁଃଖକୁ ଖଣ୍ଡନ କର। ହଁ। ଗୋପୀ ଗଣକୁ କଲ ଲଣ୍ଡ ଭଣ୍ଡ ଭଣ୍ଡ ବକାସୁର ଚିରିଲ ତୁଣ୍ଡ ଅଗା ବଗା ସେ ଦୁର୍ଦଣ୍ଡ ଦଣ୍ଡ ଅନୁପାସେ ଆସି କାଶୀ ଭାସେ ଡମ୍ବରୁଧର ପାଷାଣ୍ଡ। ଅପୁତ୍ରୀକେ ପୁତ୍ର ହେସି, ହଏ। ନିର୍ଦ୍ଧନୀକେ ଧନ ହେସି। ଝାମୁ ଯାତ୍ରା କହେସନ୍, ଦଣ୍ଡ ଯାତ୍ରା। ଇହାଦେ ଆସୁଛେ ଚୈତ ମାସେ ବୋଲ। ଓଏ। ହଏ। एक गाड़ी में चार ड्राइवर, चार ड्राइवर में एक सवारी, उसका पीछे दुनिया सारी। ନି ବୁଝି ପାରଲ? ନି ତ। ଯେତେବେଲେ ମାନେ ମରି ନେଇ ଯାସି ପୁତା। ହଁ। ମରା ଖଟ୍ଟେ ଆନସନ୍। ହଁ। ଖଟ୍ ହେଲା ଯେ ଗୁଟେ ଗାଡ଼ି। ସେଟା ଗୁଟେ ଗାଡ଼ି। ଗୁଟେ ଗାଡ଼ି। ହଁ। ସେଟା ରଥ ବି ଏ ତାର। ରଥର ଲାଗି। ସେତି ଚାରଟା ଡ୍ରାଇଭର ନି ହେଲେ ସେ ଗାଡ଼ି ଚାଲେନି। ଚାଲି ପାରିବ ନାହିଁ। ଆଗେ ଦୁଇ ପଛେ ଦୁଇ। एक गाड़ी में चार ड्राइवर। चार ड्राइवर में एक सवारी, सवारी ହେଲା ସେ ମୁର୍ଦା। ହଏ ଗୋ। ମୁର୍ଦା। ହଏ, ହଏ। उसका पीछे दुनिया सारी। ତ ବିନା ବୋଲେ ଆର୍ କେ। ମାମୁଁ ଗୋ। ଯେ ଗୁଟେ କଥା। କ୍ୟା କଥା ପୁତା? ତୁମେ ସତେ ବିଲକୁଲ ବିଲକୁଲ ନି ଜାନବାର, କେନ୍ ଡାକୁଛନ୍ ଯେ? ଓ, ତମକୁ? ହଏ ଗୋ। ତମକୁ କିଏ ଡାକୁଛେ? ମତେ କିଏ ଡାକୁଥିଲେ ବୋଲୁଛେଁ? ଏ ମା, ସେ ବାବୁ ଗୋ। ସେ ବାବୁ ବୋଇଲେ କିଏ ଗୋ? ସେ ପାତାଲ ବୁରିଂ କୋଡୁ। ପାତାଲ ବୁରିଂ କୋଡୁ। ସେ ଗୋପପୁରର ଗୋ। ଗୋପପୁର ବୋଇଲେ ସେ। ସେଇ ହେଲା ବାବୁ ଆର୍ ମୁଇଁ କୁକୁରା ଡାବୁ। ହେନ୍ତା ବେଲେ ତୁଇ ମୋର୍ ପାଖକେ ନି ଆଇବୁ। ନାଇଁ, ନାଇଁ। ମୁଇଁ ଉପାସ କରୁଛେଁ ଇନ। ଇହାଦେ ପାଲନା କରୁଛେଁ। ପାଲନା କାଲ ଚାଲିଛେ। ହଏ, ହଏ। 6 ଦିନ ରହବୁ କାଁ? 8 ଦିନ। 8 ଦିନ। ମାମୁଁ ଗୋ। ହଁ। ସେଥିର୍ ଲାଗି କବି ଲେଖିଛନ୍। ନେ ଗୋ। ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ହଁ। ଗୁରୁ ନ କଲେ ଅର୍ଜୁନ କାହିଁ ପାଇବ ସତ୍ୟ ଜ୍ଞାନ? ଜ୍ଞାନ। ଗୁରୁ ବିନା ପାଠକ ମାମୁଁ କଉଡ଼ି ମୂଲେ ହାଟ। ହାଟ। ବିନ ପଇସା ବଜାର ଯିବ, ତୁମର ଏନ୍ତା ଝୁରି ଚୁଙ୍ଗୁରି ଚିକଲେ କରି ପରଲା ପରଲା ମାଲ ଖାଇ। ଏ ମା, ଆମକେ ପଇସା ନି ଲାଗେ। ଯା, ଆମେ ବେଲେ ସବୁ ଜାଗା ନେ ଆମର ଚିହ୍ନାର ଜଣା। ସବୁଆଡ଼େ ଲୋକ ବାକ ହେଇଛ ଭଲ। ହଁ। ଯେନ୍ ଦୋକାନ, ଏ ଭାଇ, ଦିଅ ତ। ପଇସା ମାଙ୍ଗ ତ ନି ନା। ଯେନ୍ କାଲେ ଖୁରି ଧରି କରି ବୁଲୁଛ ଗୋ ବୁଆ, ବାସି ପଖାଲର ଲାଗି। କନ? ମାମୁଁ ଗୋ, ଯେହେତୁ ଗୁରି ଘୁରି ଖାଇଛୁ ବୋଲି ଆସି ସଭା ମଧ୍ୟ ଆମର ଦାଁତ କେ ଦେଖିକରି ଏତ୍କି ଲୋକର ମନୋରଞ୍ଜନ କରୁଛୁ। ହଁ। ଯେହେତୁ ଗୁରି ଘୁରି ଖାଇଛୁ ବୋଲେ ଗୁରି ଘୁରି କିଛି ପଦେ ଗାମା, ହଁ। ତାରପରେ ଆଗକେ ଯିମା। ହଁ, ହଁ। ଗୁରୁଟା ଯୋ। ଶୁଣ ସୁଜ୍ଞ ଜନ ଦେଇ କରି ମନ ଗୁରୁ ପରିଚୟ ନାମ। ଶୁଣ ସୁଜ୍ଞ ଜନ ଦେଇ କରି ମନ ମୋର ଗୁରୁ ପରିଚୟ ନାମ। ହରି ମହାନନ୍ଦ ମୋର ଗୁରୁଙ୍କର ନାମ, ବଡ଼ ସାଇ ମରା ସ୍ଥାନ। ଶୁଣ ସୁଜ୍ଞ ଜନ ନାମ ତାଙ୍କର ବିଭୀଷଣ। ଦ୍ୱିତୀୟ ଗୁରୁ ମୋର ଡଙ୍ଗର ପଡ଼ାର, ନାମ ତାଙ୍କର ବିଭୀଷଣ। ହଳଦୀ ପଞ୍ଚେତ ମୁରିବାହାଲ ଥାନା, ଜିଲ୍ଲା ଅଟେ ବଲାଙ୍ଗୀର। ହଳଦୀ ପଞ୍ଚେତ ମୁରିବାହାଲ ଥାନା, ଜିଲ୍ଲା